हालेलुया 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 बुढ़ा ना समझे वो काफी नहीं करूँगा हालेलुया हालेलुया 14 ବର୍ଷର ଭେଣ୍ଡିଆ କେମିତି ହେବା କଥା କେତେ ଜଣ ନବମ ପଢୁଛନ୍ତି ମୁଁ ବେଶୀ ସମୟ ନେବିନି କାନ୍ଦୁନି କେତେ ଜଣ ନବମ ପଢୁଛନ୍ତି ନବମ ଶ୍ରେଣୀ କିଏ ବି ନାହିଁ ମାନେ କିଏ ବୋଟେ ଦେଖିବ ନବମ ପଢିବା ମାନେ କିଏ ନାହିଁ अभी जीवन में दिखाओ जर्मने हम पास्टर उद्घाटन हेबा दिन जन्म होइथिले हला कि लागे अवश्य कम बेसी हेई पारे आसा बছর কিন্তু আমার কোন দিনা ক্যালকুলেশন অনুসারে নাই 500 বছর আরম্ভ করলে 14 বছরে তার নবম শ্রেণী ধন্যবাদ প্রশ্ন তবে দেখে পারছো আমার পাস্টর বয়স सेमानक परि जो माने पीआई तबे माने आजि जे अंश पाठ करियछु जहा कि आयुब आ अति सुंदर भावरे गोटे विषय लेखन्ति आ जेहेतु मोर समय कहिबी आ बहुत विषय को कहबा चाहे नाही से लेखुछन्ति काउ विनय करूछि पूर्व कालर लोकंकु पचार सेमानकर पितृगुण अनुसंधान करी जहा जहा पाई छथि तहिरे मनोयोग कर यो माने आमाने गत दिन मानव मध्य जेतबे मास्टरनो ए जन्म वार्षिक उत्सव को पालन करू ऐतिहासिक विषय को मने पकेइथा ऐतिहासिक विषय को इतिहास को मने पकेइथाओ जे हमर पास्टर की परि गठन हैला किए किए थिले किए पालक थिले किए चालक थिले किए कर्मकर्ता थिले आ की परि भावरे गठन हैला आ सेही दिन ठारू आज पर्यंत की परि भावरे परिचालित होई आसी अछि ए समस्त विषय को माने मने पके प्रकाश करना आज प्रसन्न जदि हम रखिबा अतीत विषय सब को स्मरण अतीत विषय को स्मरण करिबा निमंते आमाने ठारे एकत्रित होइछु किबे ई वर्ष आम मानकर रविवार पड़िथिबार आमाने युवक समिति जे रविवार आसंता काली आम मानकर अछि और से जहा भी आज दिन को आमाने परमेश्वर को धन्यवाद करिवार दिन परमेश्वर को गौरव देवार दिन परमेश्वर को महिमा स्तुति वंदना करिवार दिन होछि आज दिन एन करि प्रिय माने एटी देखिबा पाउछ अति सुंदर भावरे एटी आयुब लेखन्ति अवश्य लेखन्ति पूर्व कालर समय को पूर्व कालर दिन को तुम्हे माने स्मरण करो तुम्हे माने मने पकाओ पूर्व कालरे और अतीत रे हमर पूर्व पुरुष माने अनेक परिश्रम करी एको पास्टर गठन करिछ आ ताको की परि भावरे धीरे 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 ता अभिवृद्धि करिछन्ति आ ताकू स्मरण करिवा से समय लोक माने से समय पितृ पुरुष माने से समय जनरेशन माने ए पास्टर गठन पाई केते प्रार्थना करथिले ए पास्टर गठन पाई केते ईश्वर को वाक्य को ସେମାନେ पढिथिले केते दिन रात क्लांत परिश्रम करथिले अनेक विषय होइतिबो ये माने एनु तदनुसारे आमे माने ताकू मने पकई ईश्वर को वाक्य रे मनोयोग करिवा आवश्यक ताकू मने पकई ईश्वर को निकट रे प्रार्थना करिवा आवश्यक एनु विशेष भाबरे आमार आज दिन ईश्वर को धन्यवाद देवार दिन आज दिन ईश्वर को गौरव करिवार दिन एनु आमारे प्रत्येक एक युव अवस्था रे ए मास्टर अछि 14 वर्षर युवक ए मास्टर रे अछि आ 14 वर्ष प्राय 10 लाख छोट जो माने आपण स्कूल को जानते से बयस रो पढ़ापढ़ी करिबा आरंभ करू जीवन रे श्रेष्ठ पर्यंत प्रत्येक ख्रीष्टीय विश्वास प्रत्येक युवा युवती मान पटारे ईश्वर का वाक्य रहबा आवश्यक ईश्वर का वाक्य होचे हमर मूल मंत्र प्रार्थना एवं ईश्वर का वाक्य को संचय करिबा आवश्यक
যেহেতু বাক্য দ্বারা ঈশ্বর আম্ভ ମାନଙ୍କୁ କଥା ପ୍ରାର୍ଥନା ଦ୍ୱାରା ଈଶ୍ୱରଙ୍କୁ ଆମ୍ଭେମାନେ କଥା ଏ ସମୟରେ ମୋର ଗୋଟେ ଛୋଟ ବିଷୟ ମନେ ପଡ଼େ ତାକୁ କହି ମୁଁ ସମାପ୍ତ କରିବି। ଆପଣଙ୍କର ଜେଜେବାପା ଅଛନ୍ତି ତ କାହାର ଅଛନ୍ତି ନା? ଦିନେ କଣ ହେଇଛି ତା ଜେଜେବାପା ତା ନାତିକୁ କହୁଛି କଣ କହୁଛି ଜାଣିଛନ୍ତି? ବାବୁରେ ସକାଳୁ ଉଠୁ ବାଇବେଲ ଟିକେ ପଢେ। ପ୍ରତିଦିନ ସକାଳୁ ଉଠିଲା କେଣି ଜେଜେବାପା କହୁଛି ବାଇବେଲ ଟିକେ ପଢେ, ବାପା କହୁଛନ୍ତି ବାଇବେଲ ଟିକେ ପଢେ। କିନ୍ତୁ ଦେଖିଲା ସେ ପିଲାଟା କଣ କଲା, ଜେଜେବାପା ଏ ବାଇବେଲ ପଢିଲେ ତ ମୁଁ କିଛି ବି ବୁଝିବାକୁ ପାରୁନି, ଖାଲିରେ ମତେ ଖାଲି ପଢେ ବୋଲି କହୁଛି। এটা ପଢିଲେ ମୁଁ କିଛି ବୁଝି ପାରୁନି, କାହିଁକି ମତେ ଏହା ପଢିବା ପାଇଁ କହୁଛି? ଜେଜେବାପା କହିଲେ ଠିକ ଅଛି, ଗୋଟେ କାମ କରେ, ତତେ ଗୋଟେ ଉଦାହରଣ ଦେଉଛି। ପାଖରେ ଗୋଟେ ବାସ୍କେଟ ଥିଲା, ଯେଉଁ ବାସ୍କେଟ କି ପରିବା ନିଆ କରନ୍ତି ଯାହା ବି ଗୋଟେ ବନିଲା ବାସ୍କେଟ ଥିଲା। ଆଉ ସେ କହିଲା ଏ ବାସ୍କେଟ ନେବୁ, ଆଉ ବାସ୍କେଟ ଦେଖିବା କେମିତି ଅଛି କିଏ ଦେଖିଛ ନା? ହେଲେ ବାସ୍କେଟ ନେବୁ, ନଦୀ ତ ପାଖରେ ଅଛି, ନଦୀରୁ ପାଣି ନେଇକି ପିଲାଟି ଖୁସିରେ ଗଲା, ପାଣି ବୁଡେଇଲା, ଧରିକି ଆସିଲା। ପହଞ୍ଚିଥିବ କାହିଁକି ସିଏ କହିଲା ବାପା ଏଠି ତ ପାଣି ରହୁନାହିଁ, ଏଇଟା କେମିତି ମୁଁ ଆଣିବି? ଜେଜେବାପା କହିଲେ ଯା ଆଉ ଥରେ ଚେଷ୍ଟା କର। ଏମିତି 3 ଥର 4 ଥର 5 ଥର ଯେତେବେଳେ ଚେଷ୍ଟା କରିଛି, 4-5 ଥର ପରେ ଜେଜେବାପା କଣ କହିଲେ ଜାଣିଛନ୍ତି? ଦେଖିଲୁ ଏ ବାସ୍କେଟରେ ତୁ ପାଣି ସିନା ଆଣି ପାରିଲୁ ନାହିଁ, କିନ୍ତୁ 5-6 ଥର ବୁଡେଇବାରୁ ବାସ୍କେଟଟା ସଫା ହେଲା। ହାଲେଲୁୟା। କହିବାର ଉଦ୍ଦେଶ୍ୟ ବାଇବେଲ ପଢିଲେ ଆମେ ବୁଝି ସିନା ପାରିବା ନାହିଁ, ମନର ସମସ୍ତ ପାପ ପରମେଶ୍ୱର ଦୂର କରିବେ। ହାଲେଲୁୟା। ଆମର ପ୍ରତ୍ୟେକ ପାପକୁ ଦୂର କରିବେ, ଆମର ଏକ ଉତ୍ତମ ବୁଝାମଣାର ବିଷୟ ଦେବେ, ପବିତ୍ର ଆତ୍ମା ଆମମାନଙ୍କ ଠାରେ ରହିବେ। ଆମମାନେ କୌଣସି ଖରାପ କାର୍ଯ୍ୟ କରିବା ପାଇଁ ଚିନ୍ତା କରିବା, ଉତ୍ତମ ରାସ୍ତାରେ ଯିବା ଯେତେବେଳେ ଆମେ କାର୍ଯ୍ୟ କରିବା। ଏଣୁ 14 ବର୍ଷ କାଳ ପ୍ରଭୁ ଆମମାନଙ୍କୁ ପଢେଇଛନ୍ତି। କିଛି ଲୋକ ବାକ୍ୟ ପଢୁଛନ୍ତି, କିଛି ଲୋକ ପ୍ରାର୍ଥନା କରୁଛନ୍ତି, କିଛି ଲୋକ ପାଷ୍ଟର ପାଇଁ କାର୍ଯ୍ୟ କରୁଛନ୍ତି ବୋଲି ଆମମାନଙ୍କ ପାଷ୍ଟର ଆଜି ପର୍ଯ୍ୟନ୍ତ ସୁରକ୍ଷିତ ଅଛି। ଅନେକ ଉତ୍ଥାନ ପତନ ଆସିଛି, ଅନେକଙ୍କ ମଧ୍ୟରେ ଗଣ୍ଡଗୋଳ ଆସିଛି, ଅନେକ ମାନେ ବୁଝାମଣାର ବି ଅଭାବ ହେଇଛି, ଅନେକ ବିଷୟ ଘଟିଛି, ତଥାପି ପ୍ରଭୁ ଆମମାନଙ୍କୁ ସୁରକ୍ଷା ଦେଇ ଆଜିର ଦିନକୁ ଦେଇଛି। এই 14ତମ ଦିନରେ ଆମେ ତାଙ୍କୁ ଧନ୍ୟବାଦ କରିବା, ପ୍ରଶଂସା କରିବା, ଗୌରବ କରିବା। ଆଉ ମୁଁ ବିଶେଷ କରୁଛି এই ବର୍ଷ এই ସନ୍ଧ୍ୟା ସମୟରେ ବେଶୀ ଜଣ ହେଇଛି ନା ନାଇଁ, ଏ ବର୍ଷ ଆକା ବେଶୀ ଆସିଛି। ଆମେ ଟିକେ ସମସ୍ତେ ଟିକେ କଥା ଦେବା। ଆଗାମୀ ଦିନମାନଙ୍କ ମଧ୍ୟରେ ଏହିପରି ଭାବରେ ପରମେଶ୍ୱର ପ୍ରଶଂସା କରିବା, ଯୋଦ୍ୱାରା ପ୍ରଭୁ ଆମ ପ୍ରତ୍ୟେକଙ୍କୁ ପ୍ରଚୁର ଭାବରେ ଆଶୀର୍ବାଦ କରିବେ। ଧନ୍ୟବାଦ। ଆମେ ବାକ୍ୟ ଶୁଣିଲୁ, ଯେତେବେଳେ ମଙ୍ଗଳ ପରେ ଆମମାନଙ୍କର ପାଠ୍ୟ ପ୍ରବୀଣ ମହାଶୟ ଅଛନ୍ତି, ଆଜି ବାକ୍ୟ परमेश्वर तुम्हारी नाम धन्यवाद प्रभु, तुम्हें ऐसे दया करो, प्रेम करो, एक सुंदर समय देलो, एक तुम दर्शन से प्रभु मिलित भावरी यदि प्रत्येक तुम्हारा दास भावरी प्रभु स्थान को बसवाके सुযোগ देलो। दास के प्रभु आज निमंत्रण जो व्यक्ति प्रभु हमें अध्ययन करी जे तुम्हारा सेवक दासन मध्य प्रभु जो व्यक्ति में सुनिलु से व्यक्ति में जिंदगी प्रभु हृदय रखलु, एतमें तुम्हारा स्वर्गर पवित्र आत्मा ने प्रभु प्रत्येक हृदय प्रभु में संचित कर रखी दियो। से व्यक्ति ने प्रभु में से दूसरा आगमन दिन मध्य प्रभु में स्वर्ग पाई प्रभु को बहुत प्रशंसा करी पाई बात एके व्यास आज जन्म दिवस पूरा
କରି ଆଜି ପ୍ରତ୍ୟେକ ତମ ଦାସ ଦାସମାନଙ୍କୁ ପ୍ରଭୁ ଏ ସ୍ଥାନ ପ୍ରଭୁରେ ଏକତ୍ରିତ କରି ତୁମକୁ ପ୍ରଶଂସା କରିବା ପାଇଁ ପ୍ରଭୁ ଏକତ୍ରିତ କରିବା ପାଇଁ ବିଶେଷ ଧନ୍ୟବାଦ ଦିଅନ୍ତୁ। ଯେତେ ପର୍ଯ୍ୟନ୍ତ ଆଜି ସ୍ଥାନ ଥାଇ ତୁମକୁ ମହିମା ଗୌର ପ୍ରଶଂସା କରିବୁ, ତୁମକୁ ଆରାଧନା କରିବୁ ପ୍ରଭୁ। ପ୍ରତ୍ୟେକ ମୁହୂର୍ତ୍ତେ ତୁମେ ତୁମର ବାକ୍ୟ ମଧ୍ୟ ତୁମେ କର୍ତ୍ତା ହୁଅ। ତୁମର ବାକ୍ୟ ମଧ୍ୟ ପ୍ରଭୁ ଆମେ ଯେମିତି ପରିଚାଳନା ହବୁ, ତୁମ ବାକ୍ୟ ମଧ୍ୟ ଯେମିତି ପ୍ରଭୁ ଆମେ ଏ ଜଗତ ଯିବା ଯାଇ ତୁମକୁ ମହିମା କରିବୁ। ଏଠି ଆସ তুমি আর প্রবেশ করো। এই সমস্ত কার্যକୁ ଆଜିର ବାକ୍ୟ ଶୁଣିଥିବା ପ୍ରତ୍ୟେକ ସେବକ ସେବକମାନଙ୍କୁ ପ୍ରତ୍ୟେକ ଯୁବକମାନଙ୍କୁ ପ୍ରଭୁରେ এই ବାକ୍ୟରେ ପ୍ରଭୁରେ ଜୀବନ ମିଳିବ। ସେ କାର୍ଯ୍ୟରେ ପ୍ରଭୁରେ ବଞ୍ଚ। ଏଠି ଆସ ସମସ୍ତ ପ୍ରାର୍ଥନା ତୁମ ସମର୍ପଣ କରୁଛୁ। ଯାହା ଯାହା ଅଛି ପ୍ରଭୁ ଆଜି ଆରମ୍ଭ ଶେଷ ପରମେଶ୍ୱର যে କାର୍ଯ୍ୟକ୍ରମ ଅଛି ସେ ସମସ୍ତ ଚିନ୍ତାକୁ ତୁମ ସମର୍ପଣ କରୁଛୁ। ଆଜି ଆରମ୍ଭ ଶେଷ ସମାପ୍ତି କରୁଛୁ। ଯୀଶୁ